སོང་ལེ། རྒྱལ་བ་རིན་པོ་ཆེ་བཀའ་དྲིན་ཅི་ནོག་ཟེར་ན་དག་ས་ང་དང་ཆོས་ཤིག་ཉན་ཆ་ཐོབ་ཀྱག་ལ། ཉེ་ཆ་ཚང་མ་ཨི་ཟོ་ཆོས་ཉན་ཆ་ཟེར་ཀ་བའི་ཐོབ་ཀྱག། ང་ཡིན་ན་ཞུ་ཆ་ཞིག་ཐོབ་ཀྱག། སིང་སྐ་ཉེ་ཆ་བསོད་ནམས་ཆེ། ང་ནི་ང་བསོད་ནམས་ཆེ། ཧ་ལ། ཀ་ཟུག་བསོད་ནམས་ཆེན་མོ་གྱུར་ཀྱག་སོ་ཉམ་པོ་ང་དང་བསོད་ནམས་ཐོབ་ཀྱག་སོ་ནོག་ད། རྒྱལ་བ་རིན་པོ་ཆེ་ཟེར་མཁན་པོ་ང་དང་ད་རྩ་ཆེན་མོ་ནོག་པ་ད། ཧ་ལ། རྩ་ཆེན་མོ་ཅི་ཡ་བཅོས་ཏེ་ནོག། སྙིང་རྗེ་ཟེར་མཁན་པོ་མིའི་གཟུགས་སུ་འཁྱོངས་པ་ཡིན་ན་རྒྱལ་བ་ཡིད་བཞིན་ནོར་བུ། སྙིང་རྗེ་ཟེར་མཁན་པོ་ལྷའི་གཟུགས་སུ་བཀོད་པ་ཡིན་ན་འཕགས་པ་སྤྱན་རས་གཟིགས། སྙིང་རྗེ་ཟེར་མཁན་པོ་མི་གཞན་པའི་ལ་དང་དེ་རིང་ང་དང་ཅི་ནོག་སོ་ཉམ་པོ་མིག་ལ་བསམ་པ་བཏང་པ་ཡིན་ན་མཆི་མ་ཕི་ཡ་ཏོ། སྡུག་སྡུག་རྒྱ་ལ་བརྟེན་མ། དཀོར་རྒྱ་ལ་སྐྱོན་པ་ལ་ཅི་ནོག་ཟེར་ན་འཕགས་པ་སྤྱན་རས་གཟིགས་རྒྱལ་བ་ཡིད་བཞིན་ནོར་བུ་ཟེར་མཁན་སོང་མ་སོང་ལེ། གཙོ་བོ་སོང་པ་ས་ནས་ནང་པ་སངས་རྒྱས་པའི་དེ་ནི་ཆོས་དེ་ནང་ལོགས་ཀ་རྩ་ཆེ་ཤོས་པོ་སྙིང་རྗེ་ཟེར་མཁན་པོ་ནོག། སྤྱི་བཏང་ནས་ཆོས་ཟེར་ན་རྩ་ཆེ་ཤོས་པོ་སྙིང་རྗེ་ཟེར་མཁན་པོ་ནོག། ཅི་ཞུས་པ་ཡིན་ན་སྙིང་རྗེ་ཟེར་མཁན་པོ་དང་པོ་ཡང་གལ་ཆེ་བ་ནོག། ཐ་མ་ཡང་གལ་ཆེ་བ་ནོག། བར་ཡང་གལ་ཆེ་བ་ཡིན་ནོག། དང་པོ་ཀ་ཟུག་གལ་ཆེ་བ་ནོག་ཟེར་ན་ཞིང་ཁ་བཏབ་མཁན་ཅིག་ལ་སོན་མེད་པ་ཡིན་ན་ཞིང་བཏབ་ཐུབ་པ་མ་ནོག། དེ་ན་ཙོགས་ཀ་སྙིང་རྗེ་ཟེར་མཁན་པོ་མེད་པ་ཡིན་ན་སངས་རྒྱས་ཀྱི་ས་ཆ་ཐུབ་པ་མ་ནོག། སངས་རྒྱས་ཀྱི་ས་ཆ་ཆ་ཟེར་ས་བོན་པོ་ཅི་ནོག་ཟེར་ན་སྙིང་རྗེ་ཟེར་མཁན་པོ་ནོག། བར་དུ་དེ་ནི་གལ་ཆེ་བ་ཅི་ནོག་ཟེར་ན་ཞིང་པོ་བཏབ་ཚར་བའི་རྗེས་སུ་ལ་ཆུ་ཇུ་ཆ་ཙོགས་པོ་དང་ཡུར་མ་བཏང་ཆ་དང་སྐྱེ་བཅུག་ཆ་ལ་ལྟ་རྟོག་ཅོ་ཆ་ཙོགས་པོ་ཅི་ནོག་ཟེར་ན་བར་དུ་ཡང་དེ་ཙོགས་ཤིག་ནོག་ཟེར། ཐ་མ་ཡང་ཅི་ནོག་ཞུས་པ་ཡིན་ན་ཐ་མ་ཁག་ཆེ་ཤོས་པོ་ཅི་ནོག་ཟེར་ན་སྟོན་ཐོག་པོ་བཏབ་ཚར་རེ་སོན་པོ་ང་དང་བསྡུ་ཆ་པོ་ཁག་ཆེ་ཤོས་པོ་ནོག་པ། དེ་ན་ཙོགས་ཀ་སྙིང་རྗེ་ཟེར་མཁན་པོ་སངས་རྒྱས་ཚར་རེ་རྒྱལ་བ་སངས་རྒྱས་བཅོམ་ལྡན་འདས་ཟེར་མཁན་པོ་སངས་རྒྱས་ཚར་རེ་སྙིང་རྗེ་ཟེར་མཁན་པོ་ཁོང་རྒྱུད་ལ་མེད་པ་ཡིན་ན་ཁོང་ཆོས་ཀྱི་འཁོར་ལོ་བསྐོར་ཚར་རེ་རྒྱུ་མཚན་ཁོ་རང་མེད་ཀྱག། རང་ང་ནོར་བུ་ཡོད་མཁན་པོ་ཧ་མ་གོ་པ་ཡིན་ན་དེ་ཡང་ནོག། དེ་ནོར་བུ་ཤོར་ཚར་རེ་ཚར་ནོག་ནི། དོ་སོང་པ་ས་ནི་ང་དང་ང་དེ་ནི་རྒྱལ་བ་ཡིད་བཞིན་ནོར་བུའི་བཀའ་དྲིན་དྲན་ཆ་པོ་ཅི་ནོག་ཟེར་ན་རྒྱལ་བ་ཡིད་བཞིན་ནོར་བུ་དག་ས་ཚུགས་པ་སུ་མཇལ་ཆ་ཐོབ་ས་ཟེར་བཀའ་དྲིན་དྲན་ནོག། དེ་ཙོགས་སེ་དེ་ནི་ཆོས་ཚུལ་ཟབ་མོ་ཁྱེར་རེ་ང་དང་དག་ས་ང་དང་ཙམ་གྱི་གསུང་ཆོས་ཤིག་ཐོབ། ཙམ་ཞིག་གི་དེ་ནི་དབང་ཅིག་ཐོབ། ཙམ་ཞིག་གི་ལུང་ཅིག་ཐོབ། ཙམ་ཞིག་གི་མན་ངག་ཅིག་ཐོབ། དེ་སུའི་བཀའ་དྲིན་ལ་ཐོབ་ཀྱག། རྒྱལ་བ་ཡིད་བཞིན་ནོར་བུའི་བཀའ་དྲིན་ལ་ཐོབ་ཀྱག། དག་ས་ང་དང་ཐོབ་ཆ་པོ་གོལ་ཌེན་ནི་ཅན་ན་ནི་གོལ་ཌེན་ནི་ཅན་ཟེར་ངོ་ཐོབ་ཟེར་ནོག།